ܡܠܦܢܝܬܐ ܡܠܘܐܐ ܕܝܘܠܦܢܐ، ܣܕܪܐ ܚܡܝܫܝܐ، ܢܬܐ ܩܕܡܝܐ، ܠܘܣܝܐ ܢܝܩܘ. ܝܠܘܦ̈ܐ، ܦܬܘܚܘ ܦܬܐ 82. ܥܒܕܢ ܘܣܒܒ̈ܐ. ܥܒܕܢ، ܥܒܕܢܐ ܘܣܒܒ̈ܐ. ܕܐܝܐ ܬܫܡܥܝܐ ܒܝܬ ܥܒܕܢܐ. ܥܒܕܢܐ. ܐܝܬܠܢ ܐܟܐ ܚܫܚܬܐ ܫܩܠܝܬܘܢ ܠܗܝ، ܡܥܒܕܢܐ، ܩܕ ܬܪܝ ܩܫܬܬ̈ܐ ܦܪܝܩܐ، ܝܥܢܝ ܚܠܝܨܐ ܡܗܝܐ، ܘܠܡܗܝܐ. ܚܝܘܬܐ ܕܝܠܗ ܡܥܘܕܢܐ، ܕܝܠܗ ܡܗܝܐ، ܐܝܟ ديناصورات. ܚܙܝܬܘܢ ܕܐܟܝ تلفزيون ديناصور ܚܝܐ ܐܝܬܢ ܕܐܗܐ ܒܗܘ ܙܒܢܐ؟ ܠܐ. ܘܦܝܠܐ ܕܡܡܘܬ. ܘܐܝܬܠܢ ܐܘ ܛܝܪܐ ܚܙܘܩܐ. ܐܦ ܗܘ ܠܐܟܐ ܩܕ ܫܟܠܐ، ܦܬܐ 83، ܐܦ ܗܘ ܡܢ ܚܝܘܬܐ ܕܝܠܗ ܡܥܘܕܢܐ، ܕܝܠܗ ܦܝܫܐ انقراض. ܘܐܝܬܠܢ ܐܟܐ ܓܙܝܡܐ ܒܥܒܕܢܐ، مهدد ܝܠܗ ܒܬ انقراض. ܓܙܝܡܐ ܒܥܒܕܢܐ، مهدد ܒܬ انقراض. ܕܐܗܐ ܩܕ ܐܬܪܢ، ܩܕ غربية ܕعراق. ܐܝܬܠܢ ܚܕܟܡܐ ܚܝܘܬܐ ܓܙܝܡܐ ܝܠܗ ܒܥܒܕܢܐ. ܐܝܟ ܡܢܝ؟ ܐܝܟ ܝܕܥܝܬܘܢ ܪܒܐ ܩܘܩܘܢܐ، ܐܦ ܗܘ ܛܝܪܐ ܝܠܗ. ܘܐܝܟ ܐܝܠܐ، غزال، ܐܝܠܐ. ܐܝܠܐ ܐܦ ܐܢܝ ܓܙܝܡܐ ܒܥܒܕܢܐ ܝܠܗ، مهدد ܝܠܗ ܒانقراض. ܒܣ ܐܘܚܕܢܘܝܬܐ ܗܘܠܗ ܡܬܒ ܩܢܘܢ̈ܐ ܐܠܨܝ̈ܐ، قوانين صارمة، ܬܡܐ ܕܠܐ ܦܪܩܝ ܐܢܐ ܚܝܘܬܐ ܘܡܥܒܕܢܝ. ܚܫ ܐܢܝ ܟܢܘܫܝܬ̈ܐ ܙܥܘܪ̈ܐ ܒܫܩܠܝ ܦܣܘܥܝܬ̈ܐ، إجراءات، ܬܡܐ ܕ ܚܡܝ ܠܗ ܐܢܐ ܒܪܝܐ ܚܝܐ، ܕܠܐ ܡܥܒܕܢܝ. ܐܝ ܥܕܢܐ ܕܦܝܫܐ ܟܢܘܫܬܝܗܝ ܙܥܘܪ̈ܐ، ܐܝܟ ܐܝܠܐ، ܫܩܠܝ ܐܘܚܕܢܘܝܬ̈ܐ، ܦܣܘܥܝܬ̈ܐ، ܡܬܒܬܐ ܕܩܢܘܢ̈ܐ ܐܠܨܝ̈ܐ، ܕܠܐ ܦܪܩܝ ܐܢܐ ܚܝܘܬܐ. ܡܢܝ؟ ܐܝܟ ܡܢܝ؟ ܐܝܟ ܐܝܠܐ ܘܐܝܟ ܝܘܢܐ ܚܙܘܩܐ. ܘܠܐܟܐ ܫܟܠܐ ܕܝܘܢܐ ܚܙܘܩܐ. ܦܪܡܐ ܡܪܐ، ܓܘ ܕܪܐ ܕ19 ܐܝܬ ܗܘܐ ܡܠܝܪ̈ܐ ܡܢ ܝܘܢ̈ܐ ܚܙܘܩ̈ܐ ܓܘ ܐܡܪܝܟܐ ܓܪܒܝܝܬܐ. ܓܘ 1 ܡܢ ܐܝܠܘܠ ܫܢܬܐ ܕ1914 ܡܝܬ ܠܗ ܝܘܢܐ ܐܚܪܝܬܐ، ܚܕ ܝܘܢܐ ܗܘܐ ܦܝܫܐ ܚܕ ܦܪܨܘܦܐ، ܐܦ ܗܝ ܡܝܬ ܠܗ ܡܢ ܐܗܐ ܐܟܐ ܓܘ ܚܕ ܡܢ ܓܢܬ̈ܐ ܕܚܝܘܬܐ. ܚܕ ܗܘܐ ܦܝܫܐ ܐܦ ܗܝ ܡܝܬ ܠܗ، ܦܝܫ ܠܗ انقراض، ܥܒܕܢܐ، ܐܝܟ ܦܝܠܐ ܕܡܡܘܬ ܘܐܝܟ ܐܝܠܐ، العفو، ܐܝܟ ܦܝܠܐ ܕܡܡܘܬ ܘܕܝܢܨܘܪ̈ܐ. ܐܘܐ ܝܘܢܐ ܚܙܘܩܐ ܡܥܘܕܢܐ، بعد ܠܝܬ ܠܗ ܦܪܝܩܐ ܠܣܝܦܪ ܝܠܗ ܟܢܘܫܬܐ ܕܝܗ. ܐܢܐ ܝܐܡܪܚ ܠܗ ܡܥܘܕܢܐ، ܒܣ ܓܙܝܡܐ ܒܥܒܕܢܐ ܠܐ، ܟܢܘܫܝܬ̈ܐ ܕܝܗ ܦܝܫܝ ܙܥܘܪ̈ܐ ܒܨܘܪ̈ܐ، ܐܢ ܠܐ ܫܩܠܝ ܦܣܘܥܝܬ̈ܐ ܕܦܪܩܝ ܠܗ ܡܢ ܓܙܡܬܐ ܕܥܒܕܢܐ، ܡܬܒܝ ܠܗ ܩܕ ܐܣܘܪ̈ܐ، ܬܓܒܪܝ ܠܗ ܩܕ ܐܣܘܪ̈ܐ ܩܕ ܒܬܘ̈ܬܐ، ܩܝܡܝ ܙܝܕܐ ܟܢܘܫܬܝܗܝ، ܕܠܐ ܡܥܒܕܢܝ. ܐܢܐ ܝܠܗ ܦܣܘܥܝܬ̈ܐ ܕܫܩܠܝ ܠܗ. ܡܐ ܡܢܕܝ ܝܠܗ ܐܢܐ ܥܠܬܐ ܠܒܨܪܬܐ ܕܡܢܝܢܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ؟ ܬܡܐ ܦܝܫܝ ܓܙܝܡܐ ܒܥܒܕܢܐ. ܐܢ ܐܝܬܢ ܓܕܫ̈ܐ ܟܝܢܝ̈ܐ ܡܢ طبيعة. ܓܕܫ̈ܐ ܟܝܢܝ̈ܐ، ܒܪܢܫܐ ܙܐ ܐܝܬ ܠܗ ܓܪܐ ܪܫܝܐ ܓܘ ܒܨܪܬܐ ܕܐܢܝ ܟܢܘܫܝܬ̈ܐ ܚܝܘܬܢܝ̈ܐ. ܓܕܫ̈ܐ ܟܝܢܝ̈ܐ ܐܝܟ ܡܐ؟ ܐܝܟ ܪܘܕܢܐ، ܛܘܦܢܐ، زلزال، فجائي ܒܪܐ، ܡܐ ܒܬ ܐܬܝܐ ܠܐܬܪܐ ܕܒܪܝܐ ܚܝܐ؟ ܒܚܪܒܐ. ܐܝ ܥܕܢܐ ܕܚܪܒ ܠܗ ܐܬܪܐ ܕܝܗ، ܐܢ ܡܫܟܢܐ ܠܐ ܗܘܐ ܠܗ، ܬܘܪܣܝܐ ܠܐ ܗܘܐ ܠܗ، ܡܝܬܝ ܪܒܐ ܡܢ ܟܢܘܫܝܬ̈ܐ ܕܝܗ ܘܦܐܫ ܓܙܝܡܐ ܒܥܒܕܢܐ. ܗܠ ܕܒܨܪܝ ܘܦܪܩܝ. ܘܐܝܬܠܢ ܐܢܐ ܚܘܦܛܐ ܕܒܪܢܫܐ، ܐܝܟ ܡܐ ܚܘܦܛܐ ܕܒܪܢܫܐ ܕܐܝܬ ܠܗ ܓܪܐ ܓܘ ܒܨܪܬܐ ܕܡܢܝܢܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ، ܐܝܟ ܒܢܝܬܐ ܕܒܪܢܫܬܘܬܐ ܙܝܕ ܠܗ، ܫܟܝܢܐ ܙܝܕ ܠܗ، ܐܢܫܐ ܙܝܕ ܠܗ. ܐܢ ܒܪܢܫܬܘܬܐ ܡܐ ܝܦܐ ܠܗ؟ ܝܦܐ ܠܗ ܡܫܟܢܐ، ܝܦܐ ܠܗ ܡܕܪܫܐ، ܝܦܐ ܠܗ ܒܬ̈ܐ، ܝܦܐ ܠܗ ܐܘܪ̈ܚܬܐ، ܝܦܐ ܠܗ ܫܘܩܢ̈ܐ. ܐܢܐ ܟܠܗ ܐܢ ܡܢܕܝܢ̈ܐ ܡܐ ܝܠܗ ܒܝܕܐ؟ ܘܠܐ ܡܚܪܘܒܐ ܕܘܟܬܢ̈ܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ، ܕܒܢܝ ܠܫܘܦܝܗܝ ܐܢܐ ܡܢܕܝܢ̈ܐ. ܐܝ ܥܕܢܐ ܕܡܚܪܒܝ ܠܗ ܕܘܟܬܢ̈ܐ، ܡܐ ܝܠܗ ܡܚܪܘܒܐ؟ ܐܝܠܢ̈ܐ ܡܢܝܗܝ، ܡܫܟܢܐ ܕܚܝܘܬ̈ܐ ܘܠܐ ܡܚܪܘܒܐ ܠܗ. ܡܐ ܝܠܗ ܦܝܫܐ؟ ܘܠܐ ܒܪܝܐ ܚܝܐ ܐܢ ܚܝܘܬ̈ܐ ܘܠܐ ܒܨܪܐ، ܘܠܐ ܫܩܠܝ ܦܣܘܥܝܬ̈ܐ ܕܦܪܩܝ ܠܗ ܡܢ ܡܥܒܕܢܬܐ ܕܝܗܝ، ܡܥܒܕܢܝ ܘܦܪܩܝ. ܚܘܦܛܐ ܕܒܪܢܫܐ، ܐܝܟ ܒܢܝܬܐ ܕܫܘܩܐ ܘܡܕܪܫܐ ܘܡܫܟܢܐ، ܟܪܦܬܐ ܕܐܘܪ̈ܚܬܐ، ܛܪܣܬܐ ܕܐܘܪ̈ܚܬܐ، ܘܛܪܣܬܐ ܕܟܪܦܬܐ ܕܒܝܬܝ̈ܐ. ܐܢܐ ܟܠܗ ܡܢ ܩܝܣܐ ܝܠܗ. ܩܝܣܐ ܡܐܝܟܐ ܩܢܝ ܠܗ؟ ܡܢ ܐܝܠܢ̈ܐ. ܥܕܢܐ ܕܡܚܪܝܒܝ ܐܝܠܢ̈ܐ، ܐܝܬ ܪܒܐ ܚܝܘܬ̈ܐ ܡܛܪܣܝ ܩܢܢ̈ܐ، ܐܢ ܬܘܪ̈ܣܝܐ ܡܢ ܐܝܠܢ̈ܐ. ܕܐ ܐܝܬܠܢ ܐܟܐ ܐܘ سؤال، ܕܟܘܪ ܬܪܝܢ ܥܠܬ̈ܐ ܠܒܨܪܬܐ ܕܡܢܝܢܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ. ܦܘܢܝܐ ܡܐ ܡܢܕܝ ܝܠܗ؟ ܐܦ ܨܝܕܐ. ܨܝܕܐ ܐܝܐ ܡܢ ܚܕ ܡܢ ܥܠܬ̈ܐ ܕܒܨܪܬܐ ܕܡܢܝܢܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ. ܓܕܫ̈ܐ ܟܝܢܝ̈ܐ، ܦܘܢܝܐ، ܓܕܫ̈ܐ ܟܝܢܝ̈ܐ، ܐܝܟ ܛܘܦܢܐ ܘܙܘܠܙܠܐ ܘܦܘܠܟܢܐ. ܐܢܐ ܟܝܢܝ̈ܐ ܝܠܗ. ܘܚܘܦܛܐ ܕܒܪܢܫܐ ܐܝܟ ܨܝܕܐ ܘܒܢܝܬܐ ܕܡܫܟܢܐ ܘܫܘܩܐ ܘܟܪܦܬܐ ܕܐܘܪ̈ܚܬܐ، ܐܘܐ ܝܠܗ ܦܘܢܝܐ. ܕܐܬܚ ܠܕܐܘ ܥܕܢܐ، تعريف ܕܝܗ. ܗܘܠ ܓܘܢܐ ܫܥܘܬܐ ܝܠܘܦܐ ܡܥܒܕܢܗ ܟܕ ܦܪܨܘܦܐ ܐܚܪܝܐ ܓܘ ܟܢܘܫܬܐ ܡܐܬ ܘܬܠܩ ܐܗܐ ܐܕܫܐ ܡܢ ܒܪܝܐ ܚܝܐ ܗܠ ܥܠܡ، ܗܠ ܥܠܡ. ܐܘܐ تعريف ܡܥܒܕܢܗ. ܦܪܨܘܦܐ ܐܚܪܝܐ ܦܐܫ ܚܕ ܓܘ ܟܢܘܫܬܐ ܚܝܘܬܢܝܬܐ، ܐܘ ܦܪܨܘܦܐ ܡܐܬ ܘܬܠܩ ܗܠ ܥܠܡ. ܐܝܐ تعريف ܡܥܒܕܢܗ. ܕܐܬܚ ܠܕܐܟܐ ܓܙܝܡܐ ܒܥܒܕܢܐ، ܡܫܪܚܢܐ ܛܠܝܟܘܢ، ܥܕܢܐ ܦܪܨܘܦܐ ܦܝܫܝ ܒܨܘܪܐ، ܓܙܝܡܐ ܒܥܒܕܢܐ ܦܐܘ ܓܘܢܐ ܫܥܘܬܐ، ܥܠܠ ܡܢܝܗܝ، ܥܠܠ ܓܘܢܐ ܫܥܘܬܐ ܓܙܝܡܐ ܒܥܒܕܢܐ. ܐܢܝ ܒܪܝܐ ܚܝܐ ܕܗܘܝ ܡܢܝܢܝܗܝ ܒܨܘܪܐ، ܝܠܗ ܓܙܝܡܐ ܒܥܒܕܢܐ ܘܒܠܟܐ ܕܥܒܕܢܝ ܐܢ ܠܐ ܦܝܫܠܗ ܫܩܝܠܐ ܦܣܘܥܝܬܐ ܦܪܩܝ ܠܗ ܡܢ ܥܒܕܢܐ. ܗܠ ܥܒܕܢܐ. ܘتعريف ܡܝܕܥܬܐ ܕܓܙܝܡܐ ܒܥܒܕܢܐ. ܐܝܬܠܢ ܐܘ سؤال، ܡܐ ܝܠܗ ܥܠܬܐ ܒܘܫ ܐܢܢܩܝܐ ܠܥܒܕܢܐ ܒܩܐܡ؟ ܐܝܢܝ ܥܠܬܐ ܒܘܫ ܐܢܢܩܝܬܐ ܝܠܗ ܒܩܐܡ ܕܐܗܐ ܠܥܒܕܢܐ؟ ܕܥܒܕܢܝ ܒܪܝܐ ܚܝܐ، ܡܐ ܡܢܕܝ ܝܠܗ؟ ܦܘܢܝܐ ܡܚܪܒܬܐ ܕܐܬܪܐ ܕܒܪܝܐ ܚܝܐ. ܥܕܢܐ ܡܚܪܒܝ ܠܗ ܐܬܪܐ ܕܝܗ، ܡܚܪܒܬܐ ܕܐܬܪܐ ܕܒܪܝܐ ܚܝܐ. ܐܝ ܡܪܝܢܝ ܒܢܝܬܐ ܕܫܘܩ ܘܒܬ̈ܐ ܘܡܫܟܢܐ ܘܛܪܣܬܐ ܕܟܪܦܬܐ، ܐܝ ܟܠܗ ܡܐ ܝܠܗ ܒܝܬܐ؟ ܘܠܐ ܡܚܪܒܐ ܐܬܪܐ ܕܒܪܝܐ ܚܝܐ. ܐܝܬܠܢ ܐܟܐ ܓܘ ܕܐܘ ܣܘܪܓܕܐ ܝܠܘܦܐ، ܐܕܫ̈ܐ ܕܚܝܘܬ̈ܐ ܘܛܝܪ̈ܐ ܓܙܝܡܐ ܒܥܒܕܢܐ ܓܘ ܡܕܢܚܐ ܡܨܥܝܐ. ܐܢܐ ܐܕܫ̈ܐ ܕܚܝܘܬ̈ܐ ܝܠܗ ܕܝܠܗ ܓܙܝܡܐ ܒܥܒܕܢܐ. ܚܘܪ ܐܝܬܠܢ ܐܟܐ ܐܠܡܗܐ، ܢܫܪܐ، ܠܩܠܩ، ܐܦܥܐ، ܕܒܐ، ܩܛܐ، ܢܡܪܐ، ܕܪܓܐ، ܣܡܘܪܐ، ܐܢܐ ܟܠܗ ܓܙܝܡܐ ܝܠܗ ܒܥܒܕܢܐ ܒܩܐܡ. ܐܢ ܠܐ ܫܩܠܝ ܦܣܘܥܝܬܐ ܕܦܪܩܝ ܠܗ، ܡܥܒܕܢܝ، ܡܥܒܕܢܝ. ܘܐܝܬܠܢ ܝܘܢܐ ܚܕ ܙܘܩܐ ܐܦ ܗܘܐ ܓܙܝܡܐ ܒܥܒܕܢܐ ܗܘܐ، ܐܦ ܗܘܐ ܡܥܒܕܢܗ. ܝܠܘܦܐ، ܪܘܓܒ ܘܠܝܬܐ، ܡܝܕܥܬܐ ܕܡܥܒܕܢܐ، ܓܙܝܡܐ ܒܥܒܕܢܐ، ܘܐܘ سؤال، ܕܐܢܐ ܬܪܝ ܫܘܐܠ̈ܐ، ܕܟܘܪ ܬܪܝܢ ܥܠܬ̈ܐ ܠܒܨܪܬܐ ܕܡܢܝܢܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ، ܘܐܝܬܠܢ ܐܘ ܫܘܐܠ ܦܬܐ 83، ܡܐ ܝܠܗ ܥܠܬܐ ܒܘܫ ܐܢܢܩܝܐ ܠܥܒܕܢܐ ܒܩܐܡ؟ ܐܝ ܕܐܡܪܢ ܡܚܪܒܬܐ ܕܐܬܪܐ. مقلوب ورقة. ܬܘܢܝܬܐ ܒܘܬ ܢܨܝܚܘܬܐ. ܬܘܢܝܬܐ ܒܘܬ ܢܨܝܚܘܬܐ ܐܝܬܠܢ ܐܟܐ. ܐܟܝ ܡܨܝܬܘܢ ܩܪܝܬܘܢ ܠܗ ܐܝܟ ܬܘܢܝܬܐ ܝܠܗ قصة. ܓܘ ܪܒܝܥܐ ܡܢ ܕܪܐ ܥܒܝܪܐ، ܡܫܘܪܐ ܠܗ ܒܪܢܫܐ ܡܦܠܚܬܐ ܕܡܥܒܕܢܐ ܪܚܫܝܐ DDT. ܓܘ ܪܒܝܥܐ ܕܕܪܐ ܥܒܝܪܐ، ܝܥܢܝ ܐܘ ܕܪܐ ܐܚܢܝ ܓܘ ܕܪܐ ܕ21، ܐܘ ܕܪܐ ܥܒܝܪܐ ܕܪܐ ܕ20، ܓܘ ܪܒܝܥܐ ܕܝܗ، ܡܘ ܡܦܠܚ ܠܗ ܒܪܢܫܐ؟ ܡܦܠܚ ܠܗ ܡܘܒܕܢܐ ܕܪܚܫܐ. ܐܘ ܕܪܡܢܐ ܕܩܛܠܝ حشرات، ܕܩܛܠܝ ܪܚܫܐ. ܡܐ ܫܡܐ ܕܝܗ؟ DDT. ܐܘ ܡܘܒܕܢܐ ܕܡܪܣܝ ܗܘܘ ܐܟܪ̈ܐ، ܙܪܘܥܝܬܐ، ܡܝ ܐܬܝܐ ܗܘܐ ܠܒܝܬ ܦܪܘܓܐ ܕܪܒܐ ܛܝܪ̈ܐ، ܟܐ ܦܐܫ ܗܘܐ ܪܩܝܩܐ. ܗܠ ܐܢܐ ܦܪܘܓܐ ܕܓܕ ܒܝܬܐ ܩܝܡܝ ܗܘܘ ܡܝܬܐ. ܦܡܐ ܥܒܕ ܠܗܝ؟ ܡܘܬܒ ܠܗ ܩܢܘܢ̈ܐ ܐܠܨܝ̈ܐ، ܓܘ ܫܢܬܐ ܕ1972، ܚܘܫܒܢ ܠܗ ܫܘܬܐܣ̈ܐ ܡܚܕܘܪ̈ܝܐ ܐܚܪ̈ܢܐ ܡܦܠܚܬܐ ܕDDT ܦܘܠܚܢܐ ܠܐ ܩܢܘܢܝܐ. ܝܥܢܝ ܩܡ ܡܢܥܝ ܠܗ ܬܡܐ ܕܠܐ ܡܥܒܕܢܝ، ܘخاصة ܐܢܐ ܛܝܪܐ ܕܢܫܪܐ ܩܪܝܚܐ. ܡܫܘܪܐ ܠܗ ܝܕܘܥܐ ܒܬܪܒܝܬܐ ܕܛܝܪܐ ܕܢܫܪܐ ܩܪܝܚܐ ܓܘ ܐܣܝܪܘܬܐ. ܢܫܪܐ ܩܪܝܚܐ، ܐܘܐ ܓܙܝܡܐ ܒܥܒܕܢܐ ܝܗܘܐ، ܩܡ ܬܓܒܪܝ ܠܗ ܓܘ ܐܣܝܪܘܬܐ، ܕܠܐ ܡܥܒܕܢ ܗܘܐ. ܘܡܘܬܒ ܠܗ ܩܢܘܢ̈ܐ ܐܠܨܝ̈ܐ ܘܡܦܠܚܬܐ ܕDDT ܦܘܠܚܢܐ ܠܐ ܩܢܘܢܝܐ. ܐܝܬܠܢ ܐܘ سؤال، ܐܝܡܐ ܬܪܝܢ ܐܕܫ̈ܐ ܡܢ ܚܝܘܬܐ ܝܗܘܐ ܓܙܝܡܐ ܒܥܒܕܢܐ ܘܠܐ ܝܠܗ ܒܩܐܡ ܓܙܝܡܐ ܒܥܒܕܢܐ؟ ܐܝܢܝ ܝܗܘܐ ܓܙܝܡܐ ܒܥܒܕܢܐ ܘܩܐܡ ܠܐ ܝܠܗ ܓܙܝܡܐ ܒܥܒܕܢܐ؟ ܫܩܠ، ܡܘܬܒ ܠܗ ܩܢܘܢ̈ܐ ܐܠܨܝ̈ܐ ܕܠܐ ܡܥܒܕܢܝ. ܐܝܢܝ ܚܝܘܬܐ ܝܠܗ؟ ܘܐܡܪܐ ܕܟܘܪ ܬܪܝ ܐܕܫ̈ܐ. ܐܚܬܘܢ ܓܪܓ ܝܕܥܝܬܘܢ. ܢܫܪܐ، ܐܝܬ ܪܒܐ ܐܟܐ ܓܘ ܕܐܘ ܣܘܪܓܕܐ، ܐܝܟ ܐܚܬܘܢ ܒܣ ܬܪܬܝ ܒܬܚܪܝܬܘܢ. ܢܫܪܐ ܘܝܘܢܐ ܚܙܘܩܐ. ܕܐܬܚ ܠܬܢܝܬܐ. ܚܕ، ܕܟܘܪ ܥܠܬܐ ܟܝܢܝܬܐ ܠܒܨܪܬܐ ܕܡܢܝܢܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ ܡܬܘܚܒ̈ܐ. ܡܐ ܡܢܕܝ ܝܠܗ ܓܫܩܝ ܟܝܢܝܐ ܡܪܝܢܝ، ܐܢܝ ܕܡܒܨܪܝ ܟܢܘܫܝܬ̈ܐ ܚܝܘܬܢܝ̈ܐ ܡܬܘܚܒ̈ܐ. ܐܝܢܝ ܝܠܗ ܓܫܩܝ ܟܝܢܝܐ ܕܝܥܒܪܝ ܓܘ ܡܚܪܒܬܐ ܕܐܬܪܐ ܕܚܝܘܐ. ܡܪܝܢܝ ܓܫܩܝ ܟܝܢܝܐ ܘܒܨܪܬܐ ܕܬܘܪܣܝܐ. ܐܢܝ ܓܫܩܝ ܟܝܢܝܐ ܡܐ ܒܬ ܥܒܕܝ؟ ܒܨܪܬܐ ܕܬܘܪܣܝܐ. ܦܘܢܝܐ. ܬܪܝ، ܐܝܡܢ ܦܐܫ ܒܪܝܐ ܚܝܐ ܓܙܝܡܐ ܒܥܒܕܢܐ؟ ܒܪܝܐ ܚܝܐ ܐܝܡܢ ܦܐܫ ܓܙܝܡܐ ܒܥܒܕܢܐ؟ ܐܝ ܥܕܢܐ ܡܐ ܕܐܬܝ ܟܢܘܫܝܬ̈ܐ ܕܝܗ؟ ܐܝܡܢ ܕܒܨܪܝ ܟܢܘܫܝܬ̈ܐ، ܐܢ ܦܪܨܘܦܐ، ܐܝܡܢ ܕܒܨܪܝ ܦܪܨܘܦܐ. ܐܘܐ ܝܠܗ ܦܘܢܝܐ. ܬܠܬܐ، ܟܡܐ ܝܠܗ ܒܪܝܐ ܚܝܐ ܓܘ ܟܢܘܫܬܐ ܚܝܘܬܢܝܬܐ ܡܥܘܕܢܐ؟ ܒܪܝܐ ܚܝܐ ܡܥܘܕܢܐ. ܟܡܐ ܝܠܗ ܟܢܘܫܬܐ ܕܝܗ؟ ܟܡܐ ܝܠܗ؟ ܓܪܓ ܝܕܥܝܬܘܢ. ܟܘ ܡܢܕܝ، 0. ܠܝܬ ܠܗ ܟܢܘܫܬܐ، ܡܥܘܕܢܐ ܦܝܫܐ انقراض. ܐܢ ܐܡܪܢ ܟܡܐ ܝܠܗ ܦܪܨܘܦܐ ܕܕܝܢܨܘܪ̈ܐ ܕܐ ܓܘ ܟܘܣܐ ܕܐܪܥܐ؟ ܕܐܡܪܝܬܘܢ ܪܒܝܬܐ ܠܝܬ. ܝܥܢܝ ܠܝܬ ܡܐ؟ 0، ܠܝܬ. ܚܡܫܐ، ܐܘ ܕܝܠܗ ܓܘܒܝܐ، ܠܐ ܡܨܐ ܐܕܫܐ ܡܢ ܒܪܝܐ ܚܝܐ ܓܙܝܡܐ ܒܥܒܕܢܐ ܕܚܕܬ، ܐܠܐ ܐܢ ܚܕ ܐܕܫܐ ܡܢ ܒܪܝܐ ܚܝܐ ܓܙܝܡܐ ܝܠܗ ܒܥܒܕܢܐ، ܠܐ ܡܨܐ ܡܚܕܬ ܐܠܐ ܡܐ؟ ܐܠܦ، ܚܕܬܬܐ ܕܐܬܪܐ. ܒܝܬ، ܐܢ ܝܗܘܐ ܟܢܘܫܬܐ ܙܥܘܪܬܐ ܪܒܐ. ܓܡܠ، ܡܟܠܝܬܐ ܕܨܝܕܐ. ܕܠܬ، ܦܝܫܠܗ ܝܠܝܕܐ ܓܘ ܐܣܝܪܘܬܐ. ܗܠܒܬ ܐܝܢܝ ܝܠܗ؟ ܒܝܬ، ܐܢ ܝܗܘܐ ܟܢܘܫܝܬ̈ܐ ܙܥܘܪ̈ܐ ܪܒܐ. ܐܢ ܗܘܐ ܟܢܘܫܝܬ̈ܐ ܙܥܘܪ̈ܐ ܪܒܐ، ܐܝ ܥܕܢܐ ܒܪܢܫܐ ܡܨܐ ܚܠܨ ܠܗ ܒܪܝܐ ܚܝܐ ܡܢ ܥܒܕܢܐ. ܡܚܕܬ. ܡܚܕܬ. ܦܬܐ 86، ܝܠܘܦ̈ܐ ܐܡܪܝ ܛܠܘܟܘܢ ܬܢܝܬܐ ܡܢ ܫܘܪܝܐ، ܟܬܒܝܬܘܢ ܠܗ ܓܘ دفتر ܫܘܐܠܐ، ܘܦܘܢܝܐ ܕܝܗ ܝܠܗ مهم ܝܠܗ ܓܘ امتحان. ܘܐܝܬܠܢ ܐܢܐ ܫܘܐܠ ܐܦ ܐܢܝ واجب ܝܠܗ ܛܠܘܟܘܢ، ܝܠܦܝܬܘܢ ܠܗ ܡܢ ܡܝܕܥܬܐ ܕܡܥܒܕܢܐ ܘܓܙܝܡܐ ܒܥܒܕܢܐ. ܘܐܘ ܣܘܪܓܕܐ ܐܕܫܐ ܕܒܪܝܐ ܚܝܐ ܕܝܠܗ ܓܙܝܡܐ ܒܥܒܕܢܐ. ܘܐܝܢܝ ܝܠܗ ܚܝܘܐ ܓܙܝܡܐ ܒܥܒܕܢܐ. ܕܐܬܚ ܦܬܘܚ ܦܬܐ 86. ܬܢܝܬܐ ܘܛܘܝܒܐ ܠܒܘܚܪܢܐ. ܐܝܬܠܢ ܚܫܚܬܐ ܕܪܚ ܠܗ ܓܘ ܣܦܩܘܬܐ. ܐܢ ܚܫܚܬܐ ܡܘܚܕܕܐ، لازم ܓܢܘܟܘܢ ܐܢܐ ܫܪܝܬܘܢ ܠܗ. ܒܣ ܕܐܗܐ ܡܐܟܘܕ ܚܙܚ ܕܘܙ ܝܬܘܢ ܫܘܪܝ ܠܗܝ. ܐܝܬܠܢܝ ܡܦܪܢܝܬܐ، ܡܘܒܕܢܝܬܐ، ܫܫܠܬܐ ܬܘܪܣܝܬܐ، ܦܫܪܢܝܬܐ، ܫܒܟܐ ܬܘܪܣܝܬܐ، ܢܘܪܢܝܐ ܕܬܘܩܦܐ، ܡܘܪܝܐ، ܡܬܟܦܠܢܘܬܐ، ܢܥܪܘܬܐ، ܕܘܒܪܐ ܦܛܪܝܐ، ܕܘܒܪܐ ܕܝܠܦܬܐ، ܡܥܘܕܢܐ، ܓܙܝܡܐ ܒܥܘܕܢܐ. ܐܢܐ ܚܫܚܬܐ ܝܠܗ ܘܠܗܝܒܠܢ ܣܦܩܘܬܐ ܡܠܚܝܡܚ ܠܗܝ ܓܘܝܗܝ. ܗܕܟܐ ܕܒܩܬܐ ܕܐܝܕܐ، ܝܥܢܝ ܫܠܡܐ، ܗܘ ܐܝܬ ܚܙܐ ܡܘܬܐ ܕܥܒܕ ܠܗ ܓܢܗ ܕܚܝܘܬܐ، ܕܥܒܕ ܠܗ ܓܢܗ ܕܡܝܬܐ، ܝܢ ܐܡܪܚ ܠܗ ܡܟܣܝܢܘܬܐ، تمثيل ܝܥܒܕ. ܝܠܗ ܛܘܦܣܐ ܥܠ ܣܦܝܩܐ ܠܓܒ ܟܠܒܐ. ܟܠܒܐ، ܥܕܢܐ ܕܥܒܕܝ ܠܗ ܐܢܐ ܡܢܕܝܢ̈ܐ، ܡܐ ܡܢܕܝ ܝܠܗ؟ ܕܘܒܪܐ ܦܛܪܝܐ ܝܠܗ، ܐܢ ܕܘܒܪܐ ܕܝܠܦܬܐ؟ ܗܠܒܬ ܕܘܒܪܐ ܦܛܪܝܐ. ܐܝܬܠܢ ܐܟܐ ܕܘܒܪܐ، ܟܕ ܗܘ ܣܦܝܩܐ ܕܘܒܪܐ ܦܛܪܝܐ ܓܒ ܟܠܒܐ. ܬܪܝ، ܝܥܝܬܐ ܝܪܘܩܐ ܐܘ ܣܦܝܩܐ ܒܪܝܐ ܚܝܐ ܡܬܪܣܝ ܬܘܪܣܝܐ ܒܝܬܝܗܝ. ܐܝܢܝ ܡܬܪܣܝ ܠܗ ܬܘܪܣܝܐ ܒܝܬܝܗܝ؟ ܐܝܬܠܢ ܐܟܐ، ܐܝܢܝ ܝܠܗ؟ ܗܠܒܬ ܐܢܝ ܕܝܠܗ ܝܥܝܬܐ ܡܐ ܝܐܡܪܚ ܠܗ؟ ܡܦܪܢܝܬܐ. ܬܠܬܐ، ܒܪܝܐ ܚܝܐ ܡܝܬܐ ܦܬܦܬܝ ܒܡܨܥܬ. ܒܪܝܐ ܚܝܐ ܡܝܬܐ ܐܝܟ ܬܣܥܪܐ ܕܡܝܬ ܘܢܦܠ ܐܪܥܐ، ܡܢܝ ܡܦܬܦܬ ܠܗ؟ ܣܦܝܩܐ ܦܫܪܢܝܬܐ. ܐܪܒܥܐ، ܦܐܫ ܐܕܫܐ ܡܢ ܒܪܝܐ ܚܝܐ ܣܦܝܩܐ ܐܝܡܢ ܕܡܝܬ ܟܠܝܗܝ ܦܪ̈ܨܘܦܐ. ܐܝ ܥܕܢܐ ܕܒܪܝܐ ܚܝܐ ܟܠܝܗܝ ܦܪ̈ܨܘܦܐ ܕܡܝܬ ܠܗܝ، ܣܝܦܪ ܝܠܗ، ܝܥܢܝ ܡܐ ܡܢܕܝ ܝܠܗ؟ ܡܥܘܕܢܐ، ܐܢ ܡܥܘܕܢܐ. ܚܡܫܐ، ܡܒܝܢܝ ܣܦܝܩܐ ܐܣܘܪ̈ܐ ܒܝܢ ܫܫܠܝܬ̈ܐ ܬܘܪ̈ܣܝܐ. ܐܣܘܪ̈ܐ ܒܝܢ ܫܫܠܝܬ̈ܐ ܬܘܪ̈ܣܝܐ ܪܒܐ ܝܠܗ، ܡܐ ܝܐܡܪܚ ܠܗ؟ ܦܘܢܝܐ ܫܒܟܐ ܬܘܪܣܝܬܐ. ܟܬܒܝܬܘܢ ܐܕ5، ܫܒܟܐ ܬܘܪܣܝܬܐ. ܐܫܬܐ، ܩܝܡܝ ܒܪܝܐ ܚܝܐ ܒܬ ܡܐ ܥܠ ܟܡܝܘܬܐ ܬܘܚܒܬܐ ܠܡܥܠܐ ܓܘ ܚܕ ܛܟܣܐ ܡܚܕܘܪܝܐ. ܒܪܝܐ ܚܝܐ ܡܐ ܒܬ ܥܒܕܝ؟ ܓܘ ܛܟܣܐ ܡܚܕܘܪܝܐ ܒܬ ܥܒܕܝ ܡܐ؟ ܠܡܥܠܐ، ܐܝܟ ܡܫܟܢܐ، ܐܝܟ ܬܘܪܣܝܐ، ܐܢܐ ܡܥܠܐ ܝܠܗ ܡܝܐ، ܒܗܪ ܫܡܫܐ. ܡܐ ܒܬ ܥܒܕܝ؟ ܒܬ ܥܒܕܝ ܡܘܪܝܐ، سباق، ܡܘܪܝܐ. ܫܒܥܐ، ܣܦܝܩܐ ܒܝܢ ܟܡܝܘܬܐ ܕܬܘܩܦܐ ܦܪܝܐ ܠܓܒ ܟܠ ܫܘܝܐ ܓܘ ܫܫܠܬܐ ܬܘܪܣܝܬܐ. ܡܐ ܡܢܕܝ ܝܠܗ؟ ܟܡܝܘܬܐ ܕܬܘܩܦܐ ܕܦܪܥ. ܡܐ ܡܢܕܝ ܝܠܗ؟ ܠܐ، ܡܘܫܒܬ ܠܗ ܡܢ ܫܘܝܐ ܠܐܚܪܢܐ. ܡܐ ܡܢܕܝ ܝܠܗ؟ ܢܘܪܢܝܐ ܕܬܘܩܦܐ. ܬܡܢܝܐ، ܒܪܝܐ ܚܝܐ ܕܐܟܠܝ ܒܪܝܐ ܚܝܐ ܐܚܪܢܐ، ܡܛܠ ܦܝܫܬܝܗܝ ܡܫܘܡܗܐ. ܒܪܝܐ ܚܝܐ ܐܟܠ ܒܪܝܐ ܚܝܐ ܐܚܪܢܐ، ܡܐ ܝܐܡܪܚ ܠܗ؟ ܡܘܒܕܢܝܬܐ. ܬܫܥܐ، ܬܘܬܒܘܬܐ ܕܘܙܐ ܟܢܕܝܐ ܨܘܒ ܬܝܡܢܐ. ܬܘܬܒܘܬܐ ܕܛܝܪܐ ܐܢ ܘܙܐ ܟܢܕܝܐ ܨܘܒ ܬܝܡܢܐ، ܡܐ ܝܐܡܪܚ؟ ܐܝ ܡܐ ܡܢܕܝ ܝܠܗ؟ ܕܘܒܪܐ ܦܛܪܝܐ ܝܠܗ ܐܢ ܕܘܒܪܐ ܕܝܠܦܬܐ؟ ܚܝܠ ܡܠܦܠܗ؟ ܠܐ، ܕܘܒܪܐ ܦܛܪܝܐ. 10، ܣܦܝܩܐ ܝܠܗ ܐܣܪܬܐ ܝܪܝܟܬܐ ܒܝܢ ܐܕܫ̈ܐ ܦܪ̈ܝܫܐ ܡܢ ܒܪܝܐ ܚܝܐ. ܐܣܪܬܐ ܝܠܗ ܒܝܢ ܐܕܫ̈ܐ ܦܪ̈ܝܫܐ ܡܢ ܒܪܝܐ ܚܝܐ. ܡܐ ܡܢܕܝ ܝܠܗ؟ ܡܬܟܦܠܢܘܬܐ. ܬܪܝ ܒܪܝܐ ܚܝܐ ܡܘܬܪܝ ܡܘܚܕܕܐ، ܡܪܝܢܝ ܛܘܦܣܐ ܐܝܟ ܫܟܘܢܬܐ ܘܐܘ ܫܟܠܐ ܕܡܪܦܝܐ ܠܗ ܐܝܠܢܬܐ، ܘܐܝܟ ܕܒܫܐ ܘܕܝ ܫܩܠܐ ܬܘܪܣܝܐ ܕܝܗ ܡܢ ܗܒܘܐ ܕܐܝܠܢ̈ܐ. ܘܗܠ ܒܓܪܐ ܕܝܗ ܗܒܘܐ ܡܫܢܝܐ ܛܘܥܡܐ ܒܝܢ ܗܒܘܐ ܕܐܝܠܢ̈ܐ. ܐܝܐ ܐܡܪܚ ܠܗ ܡܬܟܦܠܢܘܬܐ ܕ10. 11، ܡܦܪܢܝܬܐ ܝܠܗ ܩܕܡܝܐ ܕܒܪܝܐ ܚܝܐ ܓܘ ܐܝܡܐ. ܡܦܪܢܝܬܐ ܐܝܢܝ ܝܠܗ ܩܕܡܝܐ ܩܕ ܐܝܢܝ، ܡܐ ܝܐܡܪܚ ܠܗ ܐܝܐ؟ ܫܫܠܬܐ ܬܘܪܣܝܬܐ. 11. 12، ܒܪܝܐ ܚܝܐ ܡܢ ܡܢܝܢܐ ܒܨܘܪܐ ܪܒܐ. ܐܝ ܥܕܢܐ ܕܒܪܝܐ ܚܝܐ ܦܐܫ ܡܢܝܢܐ ܕܝܗ ܒܨܘܪܐ، ܡܐ ܝܡܪܚ ܠܗ ܩܕܡ ܕܦܐܫ ܒܥܒܕܢܐ؟ ܝܡܪܚ ܠܗ ܓܙܝܡܐ ܒܥܒܕܢܐ. ܓܙܝܡܐ ܒܥܒܕܢܐ. ܦܐܬܐ 87 ܝܠܘܦ̈ܐ، ܐܦ ܐܝܐ ܠܐ ܟܬܒܝܬܘܢ ܠܗ ܓܘ ܕܦܬܪ، ܐܢܐ ܬܢܝܬܐ ܘܛܘܝܐ ܗܘܐ ܠܒܘܚܪܢܐ ܐܝ ܐܪܚܬܐ، ܒܣ ܓܘ ܟܬܒܐ ܝܠܗ، ܠܐ ܟܬܒܝܬܘܢ ܠܗ ܓܘ ܕܦܬܪ. ܐܝܬܠܢ ܫܪܪܬܐ ܡܢ ܦܪܡܝܬܐ، ܦܘܢܝܐ. ܐܝܡܢ ܕܦܩܥ ܦܘܠܟܢܐ ܪܒܐ، ܟܕ ܛܢܐ ܪܒܐ ܡܢ ܩܛܡܐ ܥܡܘܩܐ، ܣܘܓܐ ܦܐܫ ܠܚܕܟܡܐ ܝܪ̈ܚܐ ܓܘ ܐܪ. ܐܢ ܣܬܪ ܠܗ ܗܕܐ ܩܛܡܐ ܒܗܪܐ ܕܫܡܫܐ، ܠܐ ܡܨܝ ܡܦܪܢܝܬܐ. ܘܡܪܐ ܥܕܢܐ ܒܬܪ ܒܘܪܟܢ، ܦܘܠܟܢܐ ܓܘܪܐ، ܪܒܐ ܡܢ ܩܛܡܐ ܥܡܘܩܐ ܒܣܘܓܐ ܦܐܫ ܓܘ ܐܝܘ ܟܘܡܐ ܦܝܫܝ ܓܘ ܫܡܝܐ، ܓܘ ܐܪ. ܐܢ ܐܝܘ ܡܐ ܒܬ ܥܒܕܝ؟ ܒܣܬܪܝ ܠܗ ܒܗܪܐ ܕܫܡܫܐ ܕܠܐ ܡܛܐ ܛܐ ܡܦܪܢܝܬܐ ܕܝܥܝܬܐ. ܐܝ ܥܕܢܐ ܝܥܝܬܐ ܡܐ ܠܐ ܡܨܝ ܥܒܕܝ؟ ܐܠܦ، ܦܬܦܬܐ ܕܒܪܝܐ ܚܝܐ ܡܝܬܐ. ܒܝܬ، ܩܝܡܬܐ ܒܥܡܠܝܬܐ ܕܒܢܝܢܐ ܒܗܪܝܐ. ܓܡܠ، ܨܝܕܐ ܡܘܒܕܢܝܬܐ. ܕܠܬ، ܥܪܘܘܬܐ. ܐܝ ܥܕܢܐ ܝܥܝܬܐ ܡܐ ܠܐ ܡܨܝ ܥܒܕܝ؟ ܐܚܬܘܢ ܓܪܓ ܝܕܥܝܬܘܢ ܡܐ ܥܒܕܝ ܝܥܝܬܐ. ܒܝܬ، ܠܐ ܡܨܝ ܒܩܝܡܬܐ ܒܥܡܠܝܬܐ ܕܒܢܝܢܐ ܒܗܪܝܬܐ. ܥܡܠܝܬܐ ܕܒܢܝܬܐ ܒܗܪܝܬܐ. ܒܝܬ. ܬܪܝ، ܡܚܪܒܬܐ ܕܐܬܪܐ ܝܠܗ ܥܠܬܐ ܪܫܝܬܐ. ܠܕܡܐ ܐܝܬ ܗܘܐ ܠܢ ܣܘܐܠܐ ܠܕܝܗ، ܫܘܐܠܐ ܐܝܬ ܗܘܐ ܠܢ ܕܐܘܐ، ܡܐ ܡܢܕܝ ܝܠܗ ܥܠܬܐ ܪܫܝܬܐ ܕܥܒܕܢ؟ ܡܚܪܒܬܐ ܕܐܬܪܐ. ܡܚܪܒܬܐ ܕܐܬܪܐ ܝܠܗ ܥܠܬܐ ܪܫܝܬܐ ܠܡܐ؟ ܡܓܠܝܢܐ ܛܠܝܟܘܢ. ܐܠܦ ܥܒܕܢ، ܒܝܬ ܡܘܪܝܐ، ܓܡܠ ܕܘܒܪܐ ܦܛܪܝܐ، ܐܢ ܕܠܬ ܥܪܘܘܬܐ. ܕܘܙ، ܐܠܦ ܕܪܘܠܟ ܚܘܕܪܐ، ܥܒܕܢ، ܥܒܕܢ. ܬܠܬܐ، ܒܪܝܐ ܚܝܐ ܕܗܘܝ ܥܠ ܩܪܩܦܬܐ ܕܫܫܠܬܐ ܬܘܪܣܝܬܐ ܝܠܗܝ ܚܝܘܬ̈ܐ ܣܪܘܚܐ ܣܦܝܩܐ. ܡܐ ܝܡܪܚ ܠܗܝ؟ ܐܢܝ ܐܟܠܢ̈ܐ ܕܡܐ ܡܢܕܝ ܝܠܗܝ؟ ܝܠܗ ܥܠ ܩܪܩܦܬܐ ܕܢܘܪܢܝܐ، ܠܐ ܝܠܗ ܫܫܠܬܐ. ܩܪܩܦܬܐ ܕܢܘܪܢܝܐ، ܓܘ ܕܪܫ ܢܘܪܢܝܐ، ܡܐ ܝܡܪܚ ܠܗܝ؟ ܐܢܝ ܝܡܪܚ ܠܗܝ ܚܝܘܬ̈ܐ ܣܪܘܚܐ، ܐܝܟ ܢܫܪܐ ܡܢ ܚܝܘܬ̈ܐ ܣܪܘܚܐ ܝܠܗ، ܓܘ ܕܩܪܩܦܬܐ ܕܢܘܪܢܝܐ ܝܗܘܐ. ܐܝܢܝ ܝܠܗܝ؟ ܡܐ ܝܡܪܚ ܠܗܝ؟ ܐܠܦ ܡܦܪܢܝܬܐ، ܒܝܬ ܐܟܠܢ̈ܐ ܕܝܥܝܬܐ، ܓܡܠ ܡܘܒܕܢܝܬܐ ܕܫܒܥܐ ܩܕܡܝܐ، ܕܠܬ ܐܟܠܢ̈ܐ ܕܒܣܪܐ. ܡܐ ܡܢܕܝ ܝܠܗܝ؟ ܕܠܬ ܓܘ ܕܚܘܕܪܐ، ܐܟܠܢ̈ܐ ܕܒܣܪܐ. ܐܪܒܥܐ، ܐܕܫܐ ܡܢ ܛܝܪ̈ܐ ܝܬܒ ܥܠ ܚܨܐ ܕܬܘܪܐ ܟܕ ܐܟܠ ܡܐ ܕܚܙܐ ܡܢ ܪܚܫܐ، ܟܠ ܡܢ ܬܘܪܐ ܘܛܝܪ̈ܐ ܝܬܪܢܝ ܡܢ ܗܕܐ ܐܣܪܬܐ. ܗܕܐ ܐܣܘܪ̈ܐ ܦܝܫܝ ܡܫܘܡܗܐ، ܘܠܡܪܐ ܛܝܪܐ ܝܬܒ ܥܠ ܚܨܐ ܕܬܘܪܐ. ܛܝܪܐ ܝܐܟܠ ܪܚܫܐ ܕܝܠܗ ܠܚܨܐ ܕܬܘܪܐ، ܘܗܪ ܚܨܐ ܕܬܘܪܐ ܝܚܠܨ ܡܢ ܕܐܢܐ ܪܚܫܐ. ܬܪܢܝ ܡܘܬܪܝ ܡܘܚܕܕܐ. ܡܐ ܝܡܪܚ ܠܗ ܐܝܐ؟ ܐܠܦ ܡܪܝܢܐ، ܒܝܬ ܕܘܒܪܐ ܕܝܠܦܬܐ، ܓܡܠ ܛܦܝܠܘܬܐ، ܕܠܬ ܫܚܠܦܬܐ ܕܡܘܬܪܢܘܬܐ. ܗܠܒܬ ܝܠܗ ܕܠܬ ܫܚܠܦܬܐ ܕܡܘܬܪܢܘܝܬܐ، ܡܘܬܪܢܘܬܐ. ܚܡܫܐ، ܐܢ ܠܐ ܩܐܡ ܗܘܐ ܒܪܢܫܐ ܒܥܕܪܢܬܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ ܓܙܝܡܐ ܒܥܒܕܢ̈ܐ، ܟܕ ܒܠܟܐ ܕܦܝܫܝ ܗܘܘ. ܐܢ ܒܪܢܫܐ ܠܐ ܩܐܡ ܗܘܐ ܒܥܕܪܢܬܐ ܕܟܢܘܫܝܬ̈ܐ ܚܝܘܬܢܝ̈ܐ ܓܙܝܡܐ ܒܥܒܕܢ̈ܐ، ܐܢ ܕܒܨܪܝ، ܒܠܟܐ ܡܐ ܦܝܫܝ ܗܘܘ؟ ܐܠܦ ܡܪܝܢܬܐ، ܒܝܬ ܡܥܒܕܢܐ، ܓܡܠ ܒܨܘܪܐ ܕܡܢܝܢܐ، ܕܠܬ ܟܢܘܫܝܬ̈ܐ ܚܝܘܬܢܝ̈ܐ. ܡܐ ܒܬ ܐܬܝܐ ܗܘܐ ܐܠܝܗܝ؟ ܡܥܒܕܢܝ ܗܘܘ. ܒܝܬ ܡܥܒܕܢܝ، ܒܝܬ. ܒܝܬ ܡܥܒܕܢܝ. ܦܪܩ ܠܢ ܓܘܒܐ ܝܠܘܦ̈ܐ. ܒܣ ܚܘܪܘ ܠܐܟܐ، ܐܟܐ ܓܘ ܕܪܫܡܐ، ܦܐܬܐ 86. ܐܘ ܪܫܡܐ ܢܘܪܢܝܐ، المثلث. ܗܘܠ ܝܗܒ ܠܢ ܚܕܟܡܐ ܚܫܚܬܐ، ܘܗܘܠ ܝܗܒ ܠܢ ܐܢܐ أرقام، ܡܠܚ ܠܗܝ. ܗܘܠ ܝܗܒ ܠܢ ܚܫܚܬܐ ܩܡܨܐ، ܐܠܦ ܩܡܨܐ، ܒܝܬ ܢܫܪܐ، ܓܡܠ ܚܘܐ، ܕܠܬ ܥܣܒܐ، ܗܐ ܥܩܒܪܐ، ܘܘ ܦܩܥܐ. ܚܘܪܐ ܚܡܠ ܡܪܐ. ܐܝܬܠܢܝ ܓܕ ܐܣܬ ܢܘܪܢܝܐ. ܡܝ ܝܗܘܝ، ܫܪܚ ܡܢ ܐܣܐ ܠܬܚܬ. ܐܣܬ ܢܘܪܢܝܐ، ܐܡܝܢܐܝܬ ܡܝ ܝܗܘܝ، ܐܝܢܝ ܡܢ ܕܐܢܐ ܥܣܒܐ، ܐܢ ܥܩܒܪܐ، ܐܢ ܦܩܥܐ، ܐܢ ܩܡܨܐ، ܢܫܪܐ، ܐܢ ܚܘܐ. ܡܐ ܡܢܕܝ ܝܠܗ ܡܦܪܢܝܬܐ، ܐܝܢܝ ܡܢ ܕܐܢܐ ܝܠܗ ܡܦܪܢܝܬܐ؟ ܕܠܬ ܥܣܒܐ. ܟܬܒܝܬܘܢ ܥܣܒܐ، ܕܠܬ، ܐܫܬܐ، ܕܠܬ ܥܣܒܐ. ܕܐܬܚ ܠܕܐܪܒܥܐ ܘܚܡܫܐ، ܐܢܝ ܕܝܠܗ ܡܘܒܕܢܝܬܐ ܕܫܘܝܐ ܩܕܡܝܐ، ܕܝܠܗ ܐܟܠܢܐ ܕܥܣܒܐ. ܐܝܢܝ ܡܢ ܕܐܢܐ ܝܠܗ ܐܟܠܢܐ ܕܥܣܒܐ؟ ܐܝܢܝ ܝܠܗ ܡܢ ܕܐܢܐ ܐܟܠܢܐ ܕܥܣܒܐ؟ ܩܡܨܐ، ܘܩܡܨܐ ܘܥܩܒܪܐ. ܐܟܠܢܐ ܕܥܣܒܐ ܝܠܗ. ܩܡܨܐ ܟܡܐ ܝܠܗ؟ ܐܠܦ، ܩܡܨܐ، ܟܬܒܝܬܘܢ ܠܗ ܐܪܒܥܐ، ܘܥܩܒܪܐ ܗܐ، ܓܕ ܚܡܫܐ. ܕܐܬܚ ܡܘܒܕܢܐ ܕܫܘܝܐ ܬܪܝܢܐ، ܐܢܝ ܕܝܠܗ ܐܟܠܢܐ ܕܒܣܪܐ ܘܐܦܝܥܝܬܐ، ܐܝܢܝ ܝܠܗ؟ ܚܘܝܐ، ܚܘܝܐ ܘܦܩܥܐ. ܚܘܝܐ ܘܦܩܥܐ. ܘܐܝ ܚܪܝܬܐ ܕܚܕ ܕܝܠܗ ܒܣ ܐܟܠܢܐ ܕܒܣܪܐ، ܐܝܢܝ ܝܠܗ؟ ܒܝܬ ܢܫܪܐ. ܢܫܪܐ. ܒܝܬ ܢܫܪܐ. ܦܪܩ ܠܢ ܝܠܘܦܐ.